ສະບາຍດີທຸກຄົນ, ຕອນນີ້ກໍຂ້າມມາຮອດອັນຟາກໄທພີ້ແລ້ວເນາະ. ນີ້ ຕອນນີ້ອ້າຍເມກກຳລັງເຈັບຫົວຢູ່ວ່າຈະເອົາເຄື່ອງໄປແນວໃດ, ກະເປົາມັນນ້ອຍເກີນໄປເນາະທີ່ກຽມມາ. ເຈັບຫົວເລີຍເພິ່ນວ່າ. ຈະໃສ່ໄປອີກສາມຂວດຍັງໄງ ດູດິ ຕົງໄຫນ? ເຈັບຫົວນີ້ບໍ່ແມ່ນອື່ນນະທຸກຄົນ, ແມ່ນອັນເຈັບຫົວນຳວ່າຈະເອົາເຫຼົ້າໄປໄດ້ແນວໃດນີ້. ລອງເອົາໃສ່ເບິ່ງ. ໂອ້ຍ ຄືຈະໄດ້ຊື້ອັນກະເປົາໃໝ່ແຫຼະເມກ. ຕອນນີ້ກໍຂ້າມມາຢູ່ເຮືອນອັນເອື້ອຍວັນເນາະ, ບ້ານພີ່ວັນ. ຂ້າມມາເກັບເຄື່ອງ ກຽມເຄື່ອງໄວ້ ເພາະວ່າອ້າຍເມກຊິອອກໄປກໍແມ່ນໆຕອນແລງໆເນາະ. ທ່ຽວຈັກໂມງອ້າຍເມກ? ເຄື່ອງອອກຕອນ 3 ທຸ່ມເຄິ່ງ 9 ໂມງເຄິ່ງ. ອ້າຍເມກລາວຊິອັນໄປຂຶ້ນເຄື່ອງຢູ່ອຸດອນວ່າອ້າຍເມກ. ໃຊ່ແລ້ວ. ດຽວເຮົາຈະໄປແວະຊື້ເຄື່ອງຊື້ຂອງຢູ່ອັນບໍລິເວນນີ້ກັນເນາະ, ຢູ່ແຖວໜອງຄາຍ ຢູ່ແຖວໂລຕັສນີ້ແຫຼະ, ແຖວແມັກໂຄໂລຕັສນີ້ແຫຼະ. ແລ້ວຄ່ອຍອັນ ເກດກໍຊິຄ່ອຍກັບໄປຟາກພຸ້ນເນາະ. ດຽວນີ້ມາສົ່ງອ້າຍເມກ. ທີ່ຂ້າມມາສົ່ງນີ້ບໍ່ແມ່ນອັນອື່ນນະທຸກຄົນ, ເພາະວ່າມັນຕ້ອງໄດ້ຫິ້ວເຫຼົ້າເນາະ, ມີເຫຼົ້າກັບອັນກາແຟຂ້າມມາ, ເພາະວ່າເຫຼົ້າມັນ ເພິ່ນອັນກຳນົດໃຫ້ແຕ່ຄົນລະຂວດ, ກໍເລີຍວ່າໄດ້ຂ້າມມາສົ່ງເພິ່ນ. ມີຫຍັງແດ່ຫັ້ນ? ຮະ? ກຳລັງຊັບຊ້ອນຢູ່. ໜ້າຈະພໍຢູ່ອ້າຍເມກ. ເຫລອ? ເອົາຂວດນັ້ນມາແລ້ວໃສ່ກໍໜ້າຈະພໍຢູ່. ຝັ່ງนู้ນน่ะเป็นขวด แล้วดูดิ มีเนี่ย จะเอาขวดวางไว้ตรงไหน ນີ້ເນາະ. เอาขวดวางไว้ตรงไหนก่อน สวัสดีครับ เจอพี่วันแล้ว ສະບາຍດີເອື້ອຍ. ເຈົ້າຂອງຊ່ອງ Garden Tree ເຈົ້າຂອງສວນມາແລ້ວ. ກະເປົາເຕັມມາທຸກວັນ. ບໍ່ມີບ່ອນຊິໃສ່ເຫຼົ້າອີກຂວດໜຶ່ງດຽວນີ້. ສອງຂວດ ສອງຂວດ. ແມ່ນແລ້ວນະ. พี่จ่ายกับใคร จ่ายแม่นี่แหละ จ่ายแม่ใช่ไหม เท่าไหร่ครับ เท่าเดิม 300 นั่นแหละ มันเอามากี่คาร์ตอน ສອງ 300 บาท มาสองคน แล้วที่ซื้อนี่มา ถ้ารถส่วนตัวได้เยอะเหรอ ก็เขาไม่ตรวจไง แอบ กุญแจรถ อ๋อ โอเค ขอบคุณครับ ซื้อมาฝากพี่วัน เป็นกาแฟ ไอ้นี่ ของฝาก แม่ซื้อไปกาแฟมาฝากร้านกาแฟเธอน่ะโลด ทำอร่อยนะพี่โรจน์ ยี่ห้อเนี้ยแม่งกินแล้วอร่อย ລອງເອົາໄປຊິມເບິ່ງອ້າຍ ລອງເອົາໄປຊິມເບິ່ງ. ເດ ລາວກໍເອົາກັບໄປເປັນໂລພຸ້ນນະ. ຊື້ໄວ້ 2 ໂລ ຊື້ທີ່ວຽງຈັນເນາະ ເຂົາຂາຍທີ່ວຽງຈັນ อะไรนะ จะเอาไปໄວ້ບົນບ້ານไหມ ວາງໄວ້ໜ້າບ້ານไหມ หรือจะวางตรงนี้ วางตรงนี้ก็ได้นะ ແຕ່ວ່ານີ້ຈະເອົາໄອ້ຂອງທີ່ຝາກໄວ້ ຈະລອງແພັກດູກ່ອນ ຢູ່ບົນບ້ານໄງ ວາງໄວ້ຕรงหน้าบ้านเนี่ย อ๋อ เป็นลัง 3 กิโล สามลัງ ลัງใหญ่ๆ ลังหนึ่งเลยอะ ໂອ້ ໄປເອົາກ່ອນ ລັງໃຫຍ່ໆ ດ້ວຍເຫລອ ວາງໄວ້ตรงหน้าบ้านเลย พอขึ้นไปบันไดหน้าบ้านปุ๊บก็เห็นเลย ລອງດູດິ ของใครอะ ใช่ของเมฆไหม หรือของใคร เดี๋ยวดูก่อนว่ามันไม่น่าจะมาเลย นี่ไม่รู้ของใครนะ ลองไปดู ลองไปดู ໄປ ລອງໄປເບິ່ງເຄື່ອງຕົວນີ້ อะ น่าจะมีแค่สามชิ้นนั่นแหละ ที่กองไว้หน้าบ้านอะ พอดีพี่ไม่ได้ใส่แว่น พี่เลยอ่านไม่ค่อยเห็นเท่าไหร่ ໄປເບິ່ງເຄື່ອງ ອັນນີ້ມີຫຍັງແດ່ທີ່ມາຫັ້ນນະ? ເລັວເວີ ມັນຊິແມ່ນບໍ່ເທົ່ານັ້ນແຫຼະເມກ. ຂອງຕູ້ໂຢຍຕິບໍ່? ໜ້າຈະແມ່ນເຄື່ອງອັນລົດເພິ່ນຕິບໍ່? ຍັງບໍ່ເຖິງໄຫນເລີຍ ມຶງບໍ່ອອກມາຊ້ຳ. ເອ ບໍ່ແມ່ນເຮົາສັ່ງກັບບ້ານບໍ່? ຍັງໄມ່ໄດ້ອັບເລີຍ. ຕົວນັ້ນເຮົາສັ່ງໄປບ້ານພຸ້ນຕົວະ. ໜ້າບ້ານຢູ່ຕົງໄຫນ? ເລັກໆ ກັບໜ້າບ້ານແລ້ວຕອນນີ້. ຢູ່ນີ້ ໂຊນນີ້ນະ ໂຊນນັ້ນ. ຢູ່ນີ້ຕິ. ໂອ້ ນີ້ ມະມ່ວງຫາວມະນາວໂຫ່ເຕັມຕົ້ນເລີຍ. ນີ້ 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 ນີ້ກໍເຕັມເລີຍ. ເອົາຕົງໆເນາະ ບໍ່ມັກປານໃດ ສົ້ມ ມັນສົ້ມ ກໍເລີຍວ່າບໍ່ມັກ. ອະໄລອະ ຂອງໃຄອະ? ອັນນີ້ອະໄລ? ຂອງໂຕຍບໍ່? ລອງໂທຖາມໂຕຍເບິ່ງເນາະ. ໂອເຄເນາະທຸກຄົນ ດຽວເຮົາຈະຂໍແກະເຄື່ອງ ກວດເຄື່ອງເບິ່ງກ່ອນນີ້ ແລ້ວກໍອ້າຍເມກຊິພາໄປທ່ຽວຂອງອ້າຍສິດ. ໂອ້ຍ ມາແລ້ວ 4 ໂລ. ນຳເບວນະທຸກຄົນ ນຳເບວ ໂອ້ ເອົານີ້ແຫຼະ. ອ້າຍເມກມາແລ້ວ ຂ້ອຍຫິ້ວກັບເດີ. ໂອ້ຍ ຕາຍ. ຂອງອ້າຍສິດ ລອງຍົກເບິ່ງດູ ໜັກບໍ່? ໂອ້ໂຫ ຫິ້ວໄປໄດ້ບໍ່? ດຳເບວອະ. ຈັກໂລ? ຈັບເບິ່ງ. ເຮີ້ຍ ຈັກໂລນີ້? ໂອ້ ໜັກຢູ່ເດ້ ໜັກ 4 ໂລແມ່ນບໍ່? ຂ້າງລະ 4 8 ໂລເດ້. ດຽວລອຍຂອງລາວໄປຫຼິ້ນບໍ່? ດຽວລອຍຂອງລາວໄປຫຼິ້ນກ່ອນ ດີບໍ່? ເອົາບໍ່ໄດ້. ຫ້ວຍ ເຮົາລອຍຂອງລາວໄປຫຼິ້ນຈັກອາທິດໜຶ່ງ ແລ້ວຄ່ອຍໄປສົ່ງລາວ ບອກວ່າເຄື່ອງຂ້າມມາບໍ່ຮອດ. ຂອງເຮົາມີແຄ່ນີ້ ຂອງເຮົາມີສາມ ສອງອັນນ້ອຍໆ. ໂອເຄເນາະທຸກຄົນ ດຽວມື້ນີ້ຈັກໜ່ອຍອ້າຍເມກຊິພາໄປເລາະຊື້ເຄື່ອງເນາະ ມາຟາກໄທແລ້ວ ຕ້ອງໃຫ້ອ້າຍເມກພາໄປເລາະຊະແລ້ວ. ນີ້ ຂ້າມຟາກພີ້ກິນເຂົ້າກິນນ້ຳແລ້ວ ແຕ່ວ່າບໍ່ໄດ້ຖ່າຍໃຫ້ເບິ່ງເນາະ. ອັນນີ້ນີ້ມາຢູ່ຟາກພີ້ນີ້ ອ້າຍເມກນີ້ພາໄປທ່ຽວ. ສິ່ງແລກທີ່ອ້າຍເມກພາມາກໍຄືນີ້ເລີຍ. ອັນອື່ນລາວບໍ່ແວະເດ້ ລາວມັກອັນດຽວນີ້ຕອນນີ້ ສິ່ງດຽວທີ່ອ້າຍເມກມັກ. ມັນຄືອະໄລ? ທຸລຽນ. ສິ່ງທີ່ອ້າຍເມກມັກທີ່ສຸດຄືທຸລຽນ ອ້າຍເມກ. ໂລເທົ່າໃດເມກ? 100 ບາດ 100 ບາດເທົ່ານັ້ນ. ເລືອກເລີຍ ເລືອກເລີຍ. ເຫຼືອກອບນອກນຸ້ມໃນແຄ່ລູກດຽວພີ່. ອໍ ຍັງໄມ່ສຸກ ເອົາປະລະ ເອົາຫິ້ວໄປເລີຍ ເອົ້າ ເອົາກັບໄປວຽງໄງ ກັບໄປວຽງອະໄລ ມັນຍັງໄມ່ສຸກໄງ. ເອົາກໍຍັງໄມ່ສຸກໄງ ເອົາໄປ ເອົາໃສ່ ອ້າຍເມກວ່າຊິພາໄປຊື້ຂອງກ່ອນ. ແບກທຸລຽນໄປບໍ່ໄດ້ເດ້. ໄປທຸກຄົນ ໄປໂລະຊື້ຂອງກ່ອນ. ເຮົາ ຄັນເຫັນອັນລົດທຸລຽນ ເຮົາຕ້ອງມຸບຕາອ້າຍເມກແລ້ວກໍຍ່າງເນາະ ເພາະວ່າບໍ່ຊັ້ນນີ້ລາວຈະແວະ. ໄປຊື້ເຄື່ອງດີກວ່າ. ນ້ອງຊອບກິນທຸລຽນເນາະ. ແມ່ນຢູ່ບໍ່? ອີ່ຫຍັງ ແມັກໂຄຫວາ ອ້າຍເມກພາມາເລາະນີ້ ນີ້ ເບິ່ງສາຍຕາ ເບິ່ງສາຍຕານີ້ ທຸລຽນຢ່າງດຽວ ເຫັນບໍ່? ຮະ ອະໄລອີກ? ໄມ່ເອົາມັ້ງ ໄປກ່ອນ ໄປກ່ອນ. ນີ້ໄງ ສະບູ ສະບູ ກັນນົກແກ້ວໄໝ? ເປັນຫຍັງບໍ່ໃສ່ກັນນົກແກ້ວ? ນົກແກ້ວຂຽວນີ້ ນີ້ ນົກແກ້ວຂຽວນີ້ ໃສ່ນົກແກ້ວຂຽວນີ້. ແມັກໂຄ ສະຫວັດດີຄ່ະ PCS1 ແຄຊເຊຍຄິວ 4 ຄ່ະ PCS1 ແຄຊເຊຍຄິວ 4 ຄ່ະ ຂອບຄຸນຄ່ະ. ໄປຊັອບຕໍ່ ແລ້ວກໍອະໄລນະ? ອະໄລ? ເສັດແລ້ວ ມີອະໄລນະ? ມີອະໄລແລ້ວ ຊື້ກຸ້ງຊື້ໝຶກອະໄລກັບບ້ານດີກວ່າ. ດຽວຊື້ແຊລມອນໄປຕ້ອນອີ່ແມ່ກັນ. ຈັບກຸ້ງໄປ ໄປຈັບກຸ້ງ. ດູ ດູມ່ອນດິ. ມ່ອນຕົວກໍໄມ່ໄດ້ໃຫຍ່ມາກ. ເອົາມ່ອນເນາະ ເອົາມ່ອນຕົວໜຶ່ງ. ດຽວໄປເບິ່ງກຸ້ງກ່ອນ. ໂອ້ ມີກຸ້ງໃຫຍ່ບໍ່ນີ້? ນີ້ໄປດູຮ້ານເທົ່າໄຫຼ່? ລ້ານກວ່າ. ເອີ ໄອ້ນີ້ ລ້ານກວ່າ ທີ່ 700 700 ເຫລອ? ເອີ ເນາະ ລາຄາມັນລົງແນ່ເລີຍ 700 ນີ້ 700 800 700 800 ທັງນັ້ນເລີຍ. ເອົານີ້ສອງຊິ້ນກໍພັນ ງ່າຍດ້ວຍວະ 278 ມັນ 274 ເອີ 274 ມັນ ເໝົາແລ້ວ ໄອ້ນີ້ດ້ວຍ ມັນອະໄລວະ ສູນຍາກາດຢູ່. ແຕ່ຕອນນັ້ນມັນຈະໄດ້ຫົວໄດ້ຫາງດ້ວຍ ໄດ້ໄສ້ໄດ້ອະໄລ ໄມ່ມີ ໄດ້ ນີ້ໄງກຸ້ງ ໂອ້ຍ ມີ ຮ້ານກຸ້ງສົດຢູ່ຕົວໄໜ? ຕົວໃຫຍ່ມີແຄ່ສາມຕົວ. ເອົາໄປເລີຍສາມຕົວ ລອງກ່ອນ ເຂົາໄດ້ມີປະ? ເອົາ ໄປຊື້ກຸ້ງກັນທຸກຄົນ ຂໍອະນຸຍາດຊື້ກຸ້ງກັນເດີ. ໂອ້ ທຸກຄົນ ເບິ່ງນີ້ ຕົວນີ້ກ້າມຄຸມໃຫຍ່ ໂຄດໃຫຍ່ ໂຄດໃຫຍ່. ເອົາໄປເຮັດຫຍັງກິນເນາະ ຊິແຊບນີ້. ປ່ອຍມັນໄປ ເຮົາບໍ່ຮູ້ເມນູ ໄປໃຫ້ເມກ ບໍ່ຮູ້ເມນູຈະເຮັດກິນ. ຄືອະໄລ? ຕອນນີ້ໄດ້ອີ່ຫຍັງກໍ ແຊລມອນກັບກຸ້ງ. ວາຊາບິເອົາປະ? ອໍ ວາຊາບິເຮົາມີລະ ເລີຍ. ຄົບແລ້ວນີ້ ໂອເຄເນາະ ໜ້າຈະຄົບແລ້ວລະ. ພາເຮົາມາເລາະຊື້ກຸ້ງ ມັນມີ ມັນມີໄຊໃຫຍ່ 500 ໄຊເລັກ 350 ແລ້ວກໍໄຊກາງ 420. ຄາວທີ່ແລ້ວຊື້ໄຊກາງ ຊື້ໄຊກາງມາສຸດແລ້ວ. ໂອ້ ໄຊກາງ ຊື້ໄຊນີ້ໄປໃຫ້ໂສດ ໄຊກາງສວຍ. ໄຊນີ້ໄຊເລັກ ຕ່າງກັນປະ? ບໍ່ຕ່າງກັນມາກນະ. ຕ່າງກັນຢູ່ນະ. ຕ່າງຢູ່ບໍ່? ດູໄຊໃຫຍ່ ດູໄຊໃຫຍ່. ໃຫຍ່ກັບກາງໄມ່ຕ່າງກັນເລີຍ ນີ້ ໃຫຍ່ກັບກາງໄມ່ຕ່າງກັນເລີຍ. ເອົາອັນນີ້ເຫລອ? ໄມ່ ຕັກໄດ້ກໍໄດ້. ເອີ ມັນກໍໃຫຍ່ຢູ່ນະ ຈຸ້ມ ລອງຕັກດູດິ ກະຊອນເນີ້ຍ. ນີ້ມັນເລັກຄັບ ແຕ່ວ່າບາງຕົວກໍໃຫຍ່ ບາງຕົວກໍໃຫຍ່. ມັນໃຫຍ່ຢູ່ນະ ໄອ້ເມກ. ເອີ ໂອ້ ມີໄໝ? ແຕ່ດູໄຊມັນດິ ຫຼືວ່າມັນໄຊເທົ່າກັນ? ໄມ່ ເຂົາຈະແຍກ ແຕ່ວ່າມັນມີ ອັນນີ້ເວລາເຂົາຕັກ ເຂົາໜ້າຈະຄົນໆ ຢູ່ແລ້ວ ມັນມີຕົວເລັກໆ ດ້ວຍ. ມີຕົວກາງ ນີ້ເປົ້າໝາຍເລີຍນີ້. ມັນຕາຍແລ້ວບໍ່ນີ້? ຍັງບໍ່ຕາຍນະ. ກະດຶກກະດຶກຢູ່ ມັນກະດຶກກະດຶກໄປ ກະດຶກກະດຶກມາ ຄືຕົວວານເຕ. ໄຊນີ້ປະ? ມີໄຊກາງເຫລອ? ເນາະ. 220. ອັນນີ້ໄໝ? ເຮົາເລືອກເອົາ ເລືອກຕັກເອົາ. ເລືອກໄມ່ໄດ້ນະ. ໄປຖາມດູກ່ອນ. ມັນຕັກໃຫ້ເລີຍໃຊ່ປະ? ໄມ່ໄດ້ເລືອກໃຊ່ປະ? ອັນນີ້ກໍໄດ້. ເອົາເຫລອ? ໂອ້ ເລືອກເອງ ເລືອກໄດ້ ເລືອກໄດ້ ເລືອກເອົາເລີຍ. ເລກກະຊາບຢູ່ນີ້ ຕັກເລີຍ. ເອົາຕົວນີ້ແຫຼະ ເອົາຕົວນີ້ແຫຼະ ເອົາຕົວນີ້ແຫຼະ. ເປົ້າໝາຍເຮົາຈະໄປໄໜລູກ? ຍາກຕ່າງຫາກ. ໄມ່ຍາກຫຼອກ. ນີ້ໄງ ມາແລ້ວສອງຕົວ. ເອົາເດີນໄປຕັກນູ້ນ ເດີນໄປນູ້ນກໍໄດ້ ເຍີະແຍະເລີຍ. ຈົກມາ. ເຮີ້ຍ ເຮີ້ຍ ຢ່າມາຢຽບ. ເພິ່ນຊອບໄຊນີ້ມາກກວ່າ ຕົວໃດເດີ. ເອົານັ້ນເຄິ່ງໂລໄໝ ແລ້ວຕົວໃຫຍ່ໄປດ້ວຍ. ເນີ້ຍ ໄຊກາງໄປອີກ. ມັນເລັກອະ. ເມື່ອໄຫຼ່ຈະຄົບໂລ? ຕັດໄປສະໜຸກໆ 20 ໂລ 20 ຕົວນຸ່ນ. ນີ້ສອງຕົວ. ອັນນີ້ 14 ເຖິງ 16. ເອົາ ທຸກຄົນ ດຽວຕັກເສັດແລ້ວມາໃຫ້ດູເນາະວ່າ ຕັກໄປຕົວ ມັນຕັກຍາກເໝືອນກັນນະ. ທຸກຄົນ ດຽວເຮົາມາລໍດູສະຫຼຸບ. ນີ້ຄືກຸ້ງຂອງເຮົາ ມາດູກັນວ່າເຮົາຈະໝົດເທົ່າໄຫຼ່ກັບການຕັກກຸ້ງວັນນີ້. 2 ກິໂລ 2 ໂລ 4 800 870. ໂອເຄ ທຸກຄົນ ສຳລັບມື້ນີ້ກໍເປັນມື້ທີ່ມ່ວນຊື່ນເບີກບານໄປອີກມື້ໜຶ່ງ. ມາສົ່ງອ້າຍເມກ ແຕ່ວ່າມາເລາະຊື້ເຄື່ອງຫຼາຍເຕີບເນາະ ໄດ້ເປັນຊື້ແຊລມອງແຊລມອນໄປກິນ ກັບໄປຊື້ກຸ້ງ. ອ້າຍເມກກຽມເຄື່ອງ ລາວກຽມໄປກັບແລ້ວລະນີ້. ດຽວພີ່ວັນໄປສົ່ງທີ່ໜ້າດ່ານເນາະ ແລ້ວກໍອ້າຍເກດລາວຈະຂ້າມລົດກັບຝັ່ງລາວ. ແມ່ນ ດຽວອັນນັ້ນ ດຽວອີກຈັກໜ່ອຍ ອັນ ອ້າຍວັນຊິໄປສົ່ງອັນເກດກັບອ້າຍເມກເນາະ ກັບໄປ ເກດຈະໄດ້ຂ້າມອັນກັບໄປຝັ່ງລາວມື້ນີ້ແລ້ວລະ. ແລ້ວອ້າຍເມກຂໍໃຫ້ເດີນທາງປອດໄພເນາະ. ໂອເຄ ສຳລັບຄລິບນີ້ ເກດກໍຂໍກ່າວຄຳວ່າສະບາຍດີ ບາຍບາຍເດີທຸກຄົນ. ຝາກຕິດຕາມເດີ ຊ່ອງນ້ອງໃໝ່. ບາຍບາຍ.